አሰላሙ ዐለይኩም ወረሕመቱላሂ ወበረካቱ። ሐይሳም መተንስየትና ምን እሊ እንዴ አትሌኮ እግል እለ ሳዐት ዱሉይ ለሀላ አክባር እቀረኩም። አክባር ለቀረኩም ሓምድ አቡበከር ከእተ ተፋሲሉ። ተፋሲል አክባር። ዕልብ 18 ርቱብ እጅትማዕ መጅልስ እቅሊም ግብለት በሐር ቀያሕ መስኡሊን አጅሂዘት ተንፊዝየት ናይለ እቅሊም እተ ለሐድረው እቱም፣ ዮም 28 ዲሰምበር እት መዲነት ዐሰብ ገብአ። ርኢስለ መጅልስ አሰይድ ዐሊ ኑር ዐሊ እተ ለአስመዐያ ከሊመት፣ እጅትማዕ መጅልስ ፈዓልየት በራምጃት እብ ቆሪነ ለትጌሙም እቱም፣ እግለ ናይለ መጽእ በራምጃት ሽቁል ለሰዱ ቀራራት ለለሓልፍ እቱ ክምቱ እንደ ሸርሐ፣ እተ ሄራር በራምጃት ዐማር ሙሁም ፍገሪት ክምቡ ሐበረ። እተ ሙናሰበት እትለ ሰነት እለ ለሰተተ በራምጃት ወዲብ ፍዕል ለተርጀመ ወራታት ለከስስ ዲበ ለቀርበ ተቅሪር፣ ዲበ ለለዐዱ ሕማማት እብ ዓመት ኤች አይ ቪ ኤድስ ህዬ ፍንቱይ ፈዛዐት ውቅል ወፈሀም ሰበት ሀላ፣ ቅያስ ለሕማማት ክም ናቅሰ እብ ሙጅተማዕ ለልትመራሕ ነዳፈት ድዋር ህዬ ፍገሪት ዐባይ ክም አርአ ተአመረ። መሻረከት ዲብ ድራሰት እግል አግመሎ ጅህድ ብዙሕ ገብእ ክም ሀላ፣ 60 ምን ምእት ምን ብዝሕ ደረሰ እት መዳርስ ዳክልየት ወሽቢህ ዳክልየት ድራሰቶም ታብዖ ክም ሀለው ዲበ ተቅሪር ሐቆ ለሸርሐ፣ ከደማት ድራሰት እግል አደቀቦት ለገብእ ጅህድ መሻረከት ሙጅተማዕ እግል ልተረድ ክም ወጅብ አትፋቀደ። ዐማር ሐርስ እግል አፍየሖት ለገብእ አትናያት ወሰደይት ለትትሐመድ ፍገሪት ትትረከብ ምኑ ክም ህሌት፣ እተ ለተሌ ሰነት የብ ለትወቀለት ደረጀት እግል ልትከደም እሉ ክም ትትወደሐ። አንፋር መጅልስ እግል ለትቀደመ ተቅሪር ጌማም ሐቆ ለወደው እቱ መሻረከት ደረሰ እብ ዓመት ናይ አዋልድ አንሳት የፍንቲት ዶር ሙጅተማዕ እግል ዓበዮ፣ ሸዐብ እብ ድፍዐት ደራኢብ አራዲ ወንዋይ መሻረከቱ እግል ለአዚድ፣ ሽቁል ሕፍዘት ማይ ወቱርበት እግል ልትናየት ለልብል ወብዕድ አራእ ወፊናታት ቀደመ። ሓክም እቅሊም ግብለት በሐር ቀያሕ ሰፊር ሙሐመድ ስዒድ መንታይ እተ ለአስመዐያ ናይ መድብኢ ከሊመት፣ ለአትናያት ለህሌነ እተ መርሐለት ሐዳስ ወእተ ለህለ አብካት ወመታክል ለከስስ ተውዴሕ ሐቆ ለትቀደመ አንፋር መጅልስ መሻረከቶም እግል ለአዚዶ አትፋቀደ። ከረም ሰነት 2013 እት ለበዝሐ ክፋል እቅሊም ጋሽ በርከ ቅዝር ሰበት ዐለት ለልትሐመድ እተይ ሐርስ ክም ረከበ ፈርዕ ሐርስ ወአራዲ እት ዮም 26 ዲሰምበር እተ ገብአ እጅትማዕ ሐበረ። ሐረስቶት ቀደም እለ እበ ለወደዉ መዳላይ ወእት መደት ዘርእ ለአረዉ መሰባል፣ ምስለ ሕኩመት እብ ዐውል ራትዕ ለአምጸቱ ትራክተራት እንደ ተሓበራ፣ 230,000 ሄክታር በህለት 76 ምን ምእት ናይለ እግል ልትሐረስ ለሰተተ ምድር ክም ተሐረሰ ወእተይ ሰኒ ክም ረከበ ምኑ ሙዲር ዓም ናይለ ቅስም አሰይድ አቡበከር ዑስማን ሸርሐ። እተ አቅሊም ለሀላ ሐድ 2.7 ሚልዮን ሄክታር አካናት ቀተሪ ሰዐር ካፊ ሰበት በቅለቱ ነብረ ንዋይ ደማነት ራክብ ክም ህሌት ወደሐ። እተ ሙጅተማዕ ቴለል ብቅል፣ ርዝቅ ንዋይ፣ ሕፍዘት ማይ ወቱርበት፣ ዐማር መስኖ ወእብ መራክዝ ብሑስ ሐርስ ገሉ፣ ሻምብቆ ወአቁርደት ለሰርገለ ወራታት ለከስስ ተቅሪር ቀደመ። እት ውዛረት ሐርስ መስኡል ቅስም ኤክስቴንሽን ሐርስ አሰይድ ሕሩይ አስገዶም እብ ተረቱ ለወደው ጅህድ እብ አምር ምህነት እግል ልሰዴ ወቅያስ ነውዕየት ዐማር ሐርስ ወንዋይ እግል ልትሓየስ ጅህድ ትሩድ ገብእ ክም ሀለ ሐበረ። ሓክም እቅሊም ጋሽ ባርከ አሰይድ አብርሃ ገርዘ እተ ለአስመዐያ ከሊመት ሐዋን ለዐለ በራምጃት ሕፍዘት ማይ ወቱርበት ዝያድ እግል ልትከደም እቡ፣ ምን ወርሕ ሐቴ ሰነት 2020 ለለአነብት ወራታት ፋይሕ እግል ልሸቀ በርናምጅ ክም ሀለ ለሐብር እዳሪይን ወብዕዳም መስኡሊን አጅሂዘት ሕኩመት አውለውየት እንደ ሀበው እግል ልሽቀው እቱ ፋና። ዲብ ቅብለት ወግብለት በሐር ለህሌት ቀትረ ወጠን ምንዕት እግል ትግበእ፣ እት ሰነት 2015 ሐቆ ለፈግረ ቀራር፣ እት ሙዲርየት ገንዳዕ ለትትረከብ ቀትረ ምንዕት ሰኔት ሓለት ክም ህሌት ተሐበረ። መስኡል መራቀበት ርዝቅ ዕጨይ ወሐይዋናት ከደን እት እቅሊም ቅብለት በሐር ቀያሕ ካፒተን ጸህየ ተክለ እግል ኤሪና እተ ሀበየ ሐብሬ፣ ፈድል ለገብእ ለሀለ ትሉሉይ ተውዕያት ወለልትሀየብ መሓደራት ስካን እተ ገብአ ህለ ወራታት እብ መሰባል ሻርኮ ክም ሀለው አፍሀመ። እተ ሙዲርየት እብ ዓመት እዳራት ደዋዬሕ ደንጎሎ ለዓል ወተሓትየ ፍንቱይ ሳርት ለዐለ ዕጨይ ወሐይዋናት ከደን ፈሩ ክም ሀለው ለሐበረ ካፒተን ጸህየ፣ እግለ አውካድ ለልትረኤ ሰሪት ዕጨይ ሰበት ሀላ፣ ስኳን እብ ዓመት እዳርይን ህዬ ፍንቱይ እተ ርክብት ለህሌት ዐውተ እንደ ሓፈዘው ክም ዲመ ጅህዶም እግል ለአዚዶ አትፋቀደ። ስኳን እብ ተረቶም ለአድዋራት ፈድል ለገአቱ መታብዐት ምስል ክም በዲሩ እግል ለአቅብል ክም ሀለ ሸርሖ፣ ክል ምዋጥን ምልክየቱ ክምቱ እንደ አመረ መስኡልየቱ እግል ልርፈዕ ፋነው። ከደማት ናይላ ምን ዮም 15 ዲሰምበር እት 100 ዐዶታት ወ15 እዳራት ደዋይሕ ሙዲርየት አቆርደት ለአተላሌት ፍድኢት ድድ ሕማም ያብሶ ዝያድ 96 ምን ምእት ክም በጽሐት ተሐበረ። እበ 85 መርከዝ ለገበት ፊራሮ ሐድ 51,000 ነፈር ከደማት ፍድኢት ነሶት ዐለው። መጥመጦላ ፍድኢት ምን 6 ወርሕ አሰክ 5 ሰነት ለዓማሮም ሐድ 10,000 ጅና ቫይታሚን ኤ ክም ተህየበው ተአመረ። ሜዲካል ዳይሬክተር እስብዳልየት አቆርደት ዶክቶር ወልዱ ዮሃንስ እግል ኤሪና እተ ሀበየ ሐብሬ፣ ቀደም እለ እብ በገአ ተውዕያት እት ወቀሎት ፈዛዐት ሙጅተማዕ ወሰርገል ናይለ ፊራሮ ተረት ዐባይ ክም አግደ ሸርሐ። እተ ፊራሮ ለሻረከው ሰብ ምህነት እተ ለህበው ረአይ ሳብቀት ለዐለት ፈዛዐት አግደ ሰበብ ናይለ ረከበ ዐውቴ ክም ዐለት ወደሐው። ሸሪከት መዋሰላት ሐራት ምን ከረን አስክ ፍልፍሌ ሙዲርየት ሀበሮ ኸጥ ሐዲስ እንደ ከሰት ክድመት አንበተት። ለኸጥ እግል ልትከሰት እት ዮም 26 ዲሰምበር እት ፍልፍሌ እተ ለገበት ሙናሰበት፣ ስኳን ለተ ድዋራት ለልትረከበ 13 ዐዶታት ሙዲርየት ሐመልማሎ ወሀበሮ መትነፈዐት ናይ እሊ ኸጥ ጋብአም ሀለው። እትሊ ወክድ እሊ እተ ኸጥ ለትየመመት አተቡስ እትሊ 37 ኪሎ ሜትር ለሪሙ ኸጥ እብ 11 ናቅፈ ክድመት እግል ተህብ ክም አንበተት ተአመረ። ሙዲሪን ሙዲርያት ሐመልማሎ ወሀበሮ አሰይድ ፍትው ገብረመስቀል ወአሰይደ ዓሻ ዐሊ ኖር፣ ሸሪከት መዋሰላት ሐራት ለነስአተ ሙባደረት እብ ስሜት ሸዐብ ሐቆለ ሐመደው ሸዐብ ርቱብ አሳናይ ናይ ገበይ እንደ ወደ፣ አድመኖት ናይለ ትከሰተ ኸጥ እግል ለአክድ አትፋቀደው። መስኡል ሸሪከት መዋሰላት ሐራት ፈርዕ እቅሊም ዐንሰበ አሰይድ ኤልያስ ተክኤ እብ ተረቱ፣ ለትየመመት እግሎም አተቡስ አተላላይ እግል ለሀለ እግለ እት ማርዒተ ወመንገፎ ጽርግያ መትሐሳር እግል ልክደሞ ትፋና። ስኳን ክልኢተን ለሙዲርየት እብ ተረቶም ለትየመመት እግሎም አተቡስ አተላላይ ደማን እግል ልርከብ፣ እት ፈሳይል እንደ ትነዘመው ለቀርበ አግቡይ መዋሰላት እግል ለአስኑ ክምቱ ገለድ በአው። እት ሙዲርየት ሐጋት እተይ ሐርስ እንደ ዜዳ ደማነት ነብረ እግል አከዶት ለሰርገለ በራምጅ እግል ልትዐወት 375 ሐረስታይ ተእሂል ነስአው። እተ ምን ዮም 24 እስክ 27 ዲሰምበር እት 15 እዳራት ደዋዬሕ እብ ሰብ መቅደረት ሐርስ ለተህየበ ተእሂል ሐቆ አቲ እክል እግል ልግበእ ለቡ ለሔሰ አግቡይ ጽብጠት እክል ወከዘኖቱ፣ አከዶት በቃዐት እክል ወብዕድ አርእስ ቱ ለረከዘ ዐለ። እት መክተብ ሐርስ ሙዲርየት ሐጋት በዐል መቅደረት ዕሉም ዘሪእ አሰይድ ጠዓሜ ማሉ፣ ሀደፍ ናይላ ተእሂል ሐረስቶት እተይ ሰኒ እግል ለአቱ ለትረከበ ርዝቅ እብ ገበይ ራትዐት እግል ልጽቦጡ ለአመመ ክምቱ እት ሸርሕ፣ ለተእሂል ለነስአው አንፋር ለእግሉ ረክበው ዕልም እት ብዕዳም እግል ለዐድዉ ትፋነ። እብ ክሱስ ከረም ዮም ዓመት እተ ለሀበየ ሐብሬ ህዬ፣ እብ ዓመት 565 ሚሊ ሜተር ዝላም ክም ዘልመት ወምስል ለሐልፈ 10 ሰነት እት ልትረኤ ለትወቀለ ቅያስ ክም ሰጀለ ወእብ መጆቡ እተይ ሐርስ ክም ዜደ ወደሐ። ዮም ዓመት እተ ሙዲርየት ምነ ትዘረአ 17,468 ሄክታር ብልቱብ፣ 12,850 ሄክታር ማሼላ፣ 3,696 ሄክታር ፉል፣ 821 ሄክታር ህዬ ቅርጡጥ ክምቱ ሸርሐ። እዳራት ደዋይሕ ሙዲርየት አፍዐበት ነዳፈት ድዋር እት አከዶት መሰል ሰኔት ናይ እዳረት ደዋይሕ ቅላመት እግል ልተበዕ እት ዮም 24 ዲሰምበር ፈዓልየት ኩሉ ለፈግረ በራምጃት ዲበ ለገበት እተ ሙናሰበት መትፋቀደት ቀደመ። መስኡል ሜዲካል እስብዳልየት ለሙዲርየት አፍዐበት ነርስ አስራት አሚኔ፣ ተዐብና እንዴ ኢልብሎ እግለ በርናምጅ እግል ሰርገሎት ለከድመው መስኡል ለእዳረት ደዋይሕ ወመስኡል መርከዝ ዓፍየት ፈልከት ለወደወ መሻረከት ሐቆለ ሐመደ፣ ሐቆለ ለገብአ ተእሂል ፍገሪት ክም ረከበት ምኑ ሐበረ። እብ ጀህት ብዕደት እት እቅሊም ጋሽ ባርካ ሙጅተማዕ ለትነዘመት ነዳፈት ድዋር እንዴ ትደቀበት፣ እብ ኢሀለዮት ነዳፈት ለልትረአው ለለዐዱ ሕማማት እግል ከርዐት ገብእ ለሀለ ጅህድ፣ ዮም 27 ወ28 ዲሰምበር እት 16 ሙዲርያት ዲብ ኩለን እዳራት ደዋይሕ ፊራሮ ፋይሐት ገብአት። መስኡል ፈሬዕ ከደማት እጅትማዕየት እቅሊም ጋሽ ባርካ አሰይድ ፍራንኮ ኩባባ እተ ለቀደመ ሐብሬ፣ ዲበ ክልኤ አምዔላ ሸዐብ አንፋር ቅዋት ድፋዕ ሸቃለ ሕኩመት ወደረሰ ወቀይ ስርጉል ክም አውቀው ሐበረ። እለ ክርን ገቢል ኤሪትርያ ምን አስመራ ተ።